ຖ້າເຮົາຍັງຢູ່ໃນສັງຄົມຄົນ ທີ່ເຮົາກໍໜີບໍ່ພົ້ນການຖືກບຽດບຽນທຳຮ້າຍເໝືອນກັນ ນີ້ ເພາະວ່າເຮົາຢູ່ໃນສັງຄົມມະຫາຊົນຄົນໝູ່ມາກຢູ່ແລ້ວ ເຮັດຈັ່ງໃດມັນກໍໜີມະຫາຊົນຄົນໝູ່ມາກເລີຍ ມີການຄຸກຄີ ມີການ ບໍ່ບຽດບຽນເຮົາທາງໃດກໍທາງໜຶ່ງນະ ບໍ່ບຽດບຽນທາງໃດກໍທາງໜຶ່ງ ກ່າວຕູໃສ່ຮ້າຍນິນທາ ລັກສະນະນີ້ ຫຼືບຽດບຽນໂດຍທາງກາຍກໍມີ ບຽດບຽນໂດຍຄຳເວົ້າກໍມີ ແລ້ວເຮົາຊິໜີຈັ່ງໃດ? ໂຕນີ້ເຮົາໜີບໍ່ພົ້ນແນ່ນອນ ແຕ່ວ່າເຮົາກໍສາມາດຫຼີກລ່ຽງເອົາຕົວເອງລອດອອກຈາກການຖືກຜູ້ອື່ນບຽດບຽນໄດ້ ແຕ່ມີຢູ່ສິ່ງໜຶ່ງທີ່ພວກເຮົາບໍ່ອາດສາມາດໜີໄດ້ເລີຍ ເມື່ອເຮົາເກີດມາແລ້ວ ຕ້ອງແກ່ ເຈັບ ປວດ ປ່ວຍ ສຸດທ້າຍຕາຍ. ຕົວນີ້ໜີຈັ່ງໃດກໍບໍ່ພົ້ນເດ້ ຕົວນີ້ໜີບໍ່ພົ້ນນະ ເພາະວ່າມັນເປັນສິ່ງທີ່ເກີດມາກັບເຮົາຢູ່ແລ້ວ. ຄວາມເກີດເປັນທຸກ ທຸກເພາະວ່າແກ່ ເພາະວ່າເຈັບ ປວດ ປ່ວຍ ແລ້ວກໍຕາຍ. ນີ້ມັນຊິທຸກຕົວນີ້ ຕົວນີ້ໜີບໍ່ພົ້ນ ບໍ່ມີທາງຫຼີກລ່ຽງໜີໄປໄດ້ເລີຍ. ໜີການຖືກບຽດບຽນຈາກຜູ້ອື່ນນັ້ນ ຍັງພໍໜີໄດ້ ແຕ່ຕາບໃດທີ່ພວກເຮົາຍັງຄຸກຄີຢູ່ກັບມະຫາຊົນຄົນທັງຫຼາຍນີ້ ເປັນໄປບໍ່ໄດ້ທີ່ບໍ່ຖືກບຽດບຽນ ເປັນແນ່ນອນ.